ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ທຳມັງ ສັງຄັງ ນະມັດສາມິ. ຂໍນອບນ້ອມແດ່ພະຜູ້ມີພະພາກເຈົ້າ ຜູ້ທີ່ເປັນບໍລົມຄູຂອງເທວະດາ ແລະ ມະນຸດທັງຫຼາຍ, ເຖິງປະລິນິບພານລ້ວນແລ້ວພະອົງນັ້ນດ້ວຍຫົວແຫ່ງຂ້າພະເຈົ້າ. ຂໍນອບນ້ອມແດ່ພະທຳ ເຊິ່ງພະພຸດທະເຈົ້າພະອົງໄດ້ຕັດໄວ້ດີແລ້ວ. ຂໍນອບນ້ອມແດ່ພະອະລິຍະສົງ ຜູ້ປະຕິບັດດີປະຕິບັດຊອບ ປະກອບດ້ວຍຄຸນນະທຳທຸກຮູບທຸກອົງ ດ້ວຍຄວາມເຄົາລົບ. ຈະເລີນພອນສັດທາຍາດໂຍມ ຜູ້ທີ່ພັກໃຝ່ໃນສິນໃນທຳ, ຜູ້ທີ່ພັກໃຝ່ໃນຄຸນງາມຄວາມດີ, ຜູ້ທີ່ຮ່ວມຊາດສາສະໜາ ທຸກຕົນທຸກຄົນ. ໂດຍໃນໂອກາດນີ້ ເອົາໄມ້ລົງນັ່ງຟັງຕາມສະບາຍ. ຂໍໂອກາດເດີ ພໍ່ແມ່ຄູບາອາຈານ. ເປັນໂອກາດ ເປັນວາລະທີ່ພະອາຈານໃຫຍ່ ອາຈານແດງເພິ່ນເມດຕາໃຫ້ພະໜຸ່ມພະນ້ອຍ ພະລູກພະຫຼານນະ ໄດ້ຂຶ້ນເທດ ເພື່ອປະສົບການ ຫຼືວ່າເພື່ອຮຽນຮູ້ ກໍວ່າໄປ. ເພາະວ່າໄດ້ຍິນເພິ່ນເວົ້າເມື່ອກີ້ນີ້ ກ່ອນຂຶ້ນຫໍທຳມາດມາ ພະອາຈານໃຫຍ່ວ່າ ພະອາຈານເພິ່ນເທດເບິດມື້ກໍໄດ້ນະ ສາມມື້ກໍໄດ້ ບໍ່ເບິດຄຳເວົ້າ. ກະອັນນີ້ແມ່ນຄວາມຈິງ ທີ່ພໍ່ແມ່ຄູບາອາຈານເພິ່ນເອີ້ນວ່າເສດຖີທຳ ເສດຖີທຳມະນະ. ພະອາຈານໃຫຍ່ ພະອາຈານແດງ ພະອາຈານສົມຫວັງ ເຈົ້າອາວາດວັດປ່າຄີລີວົງກົດນີ້ຍັງຍ້ອງເລີຍ ຍັງຍ້ອງ. ຍ້ອງຈັ່ງໃດ? ຍ້ອງວ່າພະອາຈານເພິ່ນເທດດີ ແຕກສານໃນທຳ. ຄັນສົມທຽບຄັ້ງພຸດທະການ ກະອາດຈະເປັນວ່າ ເອກະທັກຂະບໍ ທາງດ້ານສະແດງທຳບໍ ແຕກສານ. ຄູບາເອງກະຟັງຕະຫຼອດ ຟັງພະອາຈານໃຫຍ່ເພິ່ນເທດ ລຽນໄຫຼຄືນ້ຳ. ໂອ້ ຈັກຫາຄຳເວົ້າມາແຕ່ໃສ ກໍໄດ້ເປັນສິ່ງທີ່ດຶງດູດ ເປັນສິ່ງທີ່ຊັກຈູງ ຄືພາລູກພາຫຼານຈັ່ງຊີ້ນະ ເພື່ອວ່າຈະຮຽນຮູ້ ເດີນຕາມພໍ່ແມ່ຄູບາອາຈານນະ. ສະນັ້ນມັນກໍໄດ້ໃຫ້ໂອກາດໃຫ້ຄູບາ ຫຼືວ່າພະອົງອື່ນໆໄດ້ເທດ ໄດ້ສະແດງທຳ ເພື່ອຫຍັງ? ເພື່ອວ່າຟັງແລ້ວມັນກະ ເຮົາກະຊິໄດ້ຟັງຫຼາຍລົດຊາດ ໄດ້ຟັງຫຼາຍອົງ ຫຼາຍຮູບມາ. ເພາະວ່າບາງທີ ບາງຄົນນັ້ນ ອິນຊີບາລະມີສ້າງມາສ່ຳນີ້ ແລ້ວກໍອິນຊີບາລະມີສ້າງມາກັບຜູ້ນີ້ຊັ້ນນະ. ສະນັ້ນກໍໄດ້ ເພິ່ນກໍໄດ້ໃຫ້ເປັນກະບອກສຽງຊ່ອຍກັນ ຊ່ອຍເວົ້າຊ່ອຍຈາ. ບາງທີຍາດໂຍມຟັງອົງນີ້ ໂອ້ ມ່ວນ ເຂົ້າໃຈ ເອົາໄປປະພຶດປະຕິບັດ ເກີດມັກເກີດຜົນນະຊະ ມັນກໍເປັນປະໂຫຍດນະ. ແຕ່ບາງທີໂຍມອົງນີ້ ຟັງອົງນີ້ ຟັງຈັ່ງໃດກໍບໍ່ເຂົ້າໃຈ ບໍ່ເຂົ້າໃຈ ບໍ່ຮູ້ເລື່ອງ ມັນກໍເສຍເວລາເປົ່ານະ. ເວົ້າງ່າຍກໍຄືຄູບາເອງນີ້ ຟັງບາງອົງ ອັນນີ້ບໍ່ແມ່ນວ່າເວົ້າເພິ່ນດອກ ຄູບາອາຈານກັນ ຊື່ວ່າອາຈານເຈົ້າວາດ ຫຼືວ່າອາຈານປະໂມດ ຊື່ລາວ ລາວຄົນວຽງຈັນນະ ເມືອງສາລະຄາມ ສາລະຄາມ. ຟັງຈັ່ງໃດກໍບໍ່ເຂົ້າໃຈ ນັ່ງຟັງ ງຽງຫູຟັງຈັ່ງໃດກໍບໍ່ເຂົ້າໃຈ ບໍ່ຮູ້ເລື່ອງ ເພາະແບບສຳນຽງ ຫຼືວ່າການເວົ້າຂອງລາວ ບໍ່ເຮັດໃຫ້ເຮົາເຂົ້າໃຈນະ. ກໍໄດ້ເປັນເລື່ອງສຳຄັນ ເປັນເລື່ອງອັນທີ່ເຮົາຈະຮຽນຮູ້ຫັ້ນນະ. ຄືມື້ນີ້ກະເປັນໂອກາດ ເປັນວາລະທີ່ສັດທາຍາດໂຍມ ຫຼືວ່າພໍ່ແມ່ຄູບາອາຈານ ຄະນະສົງ ເຈົ້າອາວາດວັດປ່າໜອງໃສ ຫຼືວ່າພໍ່ແມ່ຄູບາອາຈານ ພະອາຈານໃຫຍ່ ພະອາຈານແດງ ກໍນຳທີມໃຫ້ພວກເຮົາໄດ້ຫັນໜ້າເຂົ້າມາສູ່ວັດວາສາສະໜາ ຫັນໜ້າເຂົ້າມາຫາສິນຫາທຳຊີ້. ຄັນເພິ່ນບໍ່ເປີດງານປະຕິບັດທຳຈັ່ງຊີ້ນະ ພວກເຮົາກໍຊິໄດ້ພຸ້ນແຫຼະ ໄປເບິ່ງຫໍລະສົບຄົບງັນ ຟັງເພງ ໄປສະຖານທີ່ບ່ອນອື່ນໆພຸ້ນ ເພາະວ່າຊ່ວງນີ້ມັນງານຫຼາຍ ເທດສະການຫຼາຍ ບຸນປະຈຳປີ ບຸນພະເວດ ບຸນນັ້ນບຸນນີ້ ບຸນກອງເຂົ້າ ຈັ່ງຊັ້ນຈັ່ງຊີ້ ງານຄືອາຈານແດງເພິ່ນວ່າ ບຸນແຖວເມືອງໂຂງ ມີໝໍລຳເລື່ອງຄົບງັນ ເປັນສິ່ງທີ່ຊັກຈູງເຮົາໄປໃນທາງທີ່ສົ່ງເສີມລາຄະ ອາຈານເພິ່ນວ່າ. ສະນັ້ນເພິ່ນກໍໄດ້ເອົາໂອກາດ ເອົາວາລະນີ້ເປັນເຫດ ຄືງານປະຕິບັດທຳຈາກວັນທີ 8 ຊີ້ ຫາວັນທີ 12 ຊະ ທຸກໆປີບໍ ເພິ່ນເຮັດນະ. ແຕ່ອາດຕະມາ ຫຼື ຄູບາເອງກະມາຄັ້ງແລກ ມາວັດນີ້ນະ ກໍມີຄວາມໂຊກດີທີ່ໄດ້ມາເຫັນສັດທາຍາດໂຍມ ໂອ້ ຫຼາຍ ຫຼາຍ ຫຼາຍເຕີບ ກໍເປັນສິ່ງທີ່ໜ້າພູມໃຈຂອງເຮົາ ເປັນຄວາມໂຊກດີ ເປັນໂອກາດທີ່ຈະຂົນຂວາຍເອົາໃນຊ່ວງ 3-4 ວັນນີ້ ປະຕິບັດເອົາ ຊັ້ນນະ. ການເພິ່ນເປີດງານປະຕິບັດຈັ່ງຊີ້ ເພິ່ນກໍເນັ້ນໃນເລື່ອງຫຍັງ ເລື່ອງທຳວິໄນ ເລື່ອງຫຍັງອີກ ເລື່ອງສິນ ຫຼືວ່າຄັນທາງນອກເຂົາກໍສົມທຽບວ່າລັດຖະທຳມະນູນ ເລື່ອງການປະຕິບັດຄວາມພຽນຈັ່ງຊີ້ນະ ຫຼືເວົ້າວ່າການປະຕິບັດກາຍ ວາຈາ ໃຈ ຫຼືເວົ້າອີກວ່າການສັງລວມອິນຊີ ໃນສາມແງ່ປະເດັນ. ອັນໜຶ່ງ ການສັງລວມອິນຊີ ຫຼືວ່າສັງລວມອາຍະຕະນະພາຍນອກ ແລະ ພາຍໃນຊີ້ນະ ແລະກະການໂພຊະນາມັດຕັນຍຸຕາ ເຮົາມາປະຕິບັດຢູ່ນີ້ໃດ ຄືກິນໜ້ອຍ ບໍລິໂພກແບບປະມານ ຈັ່ງຊັ້ນນະ. ແລະກະອັນສຸດທ້າຍ ການສະຫະກິລິຍາມັດທານຸໂຍໂຄ ຄືການປະກອບຕົນໃນຄວາມພຽນຈັ່ງຊີ້ນະ. ສາມຢ່າງນີ້ໜັກໆ ຕາມຄູບາສັງເກດເບິ່ງ ທີ່ເຮົາຈະໄດ້ສຶກສາ ທີ່ເຮົາຈະໄດ້ຮຽນຮູ້ ທີ່ເຮົາຈະໄດ້ຕ້ອງເນັ້ນໜັກ ຄືການທີ່ ອັນທີໜຶ່ງຈັ່ງຊີ້ນະ ການທີ່ເຮົາສັງລວມອາຍະຕະນະພາຍນອກ ແລະ ພາຍໃນ ຫຼືວ່າອິນຊີພາຍນອກພາຍໃນ ເຮົາຈະຮູ້ເນາະ ອິນຊີ ອິນຊີ ອາຍະຕະນະ ພາຍໃນມີຫຍັງ ແລ້ວກໍພາຍນອກມີຫຍັງ ນີ້ແຫຼະສິ່ງສຳຄັນ ຄືພາຍໃນຈັ່ງຊີ້ ມັນຈະມີຫູ ຕາ ລີ້ນ ດັງ ກາຍ ໃຈ ຊີ້ນະ. ມີເນາະ ມີທຸກຄົນ ແມ່ນບໍ່? ມີຫູບໍ່? ມີເນາະ. ຕາກໍມີເນາະ ແມ່ນບໍ່ແມ່ໃຫຍ່? ລີ້ນ ດັງ ກາຍ ໃຈ ມີແມ່ນບໍ່? ຕາມັນໄວ້ເຮັດຫຍັງຕາ? ບໍ່ແມ່ໃຫຍ່ ຕາໄວ້ເບິ່ງເນາະ ເບິ່ງຫຍັງ? ເບິ່ງຮູບ. ແຕ່ຕາມພາສາຂອງມັນແລ້ວ ມັນຈະຕາມກິເລດ ຫຼືວ່າຕາມສັນຊາດຕະຍານຂອງມັນ ມັນຈະມັກເບິ່ງຫຍັງ? ມັກແຕ່ເບິ່ງຮູບ ຮູບງາມໆເນາະ ຮູບງາມໆ ຜູ້ຊາຍກໍມັກເບິ່ງຮູບສວຍໆ ງວກແລ້ວຍັງງວກອີກເດ້. ບາງຄັ້ງກໍຂີ່ລົດກາຍ ງວກຈົນຄໍບິດ ມັນຢາກເບິ່ງ. ເອີ້ນວ່າໂຕສັນຊາດຕະຍານ ຫຼືວ່າກິເລດ ມັນດອງໃນສັນຍາຂັນ ໃນຂ້າງໃນຂອງເຮົາຫັ້ນນະ ມັນສະສົມມາຫຼາຍພົບຫຼາຍຊາດ. ມັນກໍໄດ້ມາຢາກເບິ່ງອີກ ເພື່ອຫຍັງ? ເພື່ອຢາກໃຫ້ເຮົາສົ່ງເສີມມັນນະ ເພື່ອໃຫ້ເຮົາຢາກມີຄວາມທີ່ຈະພອກພູນມັນຂຶ້ນຕື່ມຊັ້ນນະ. ນີ້ ຕານະ ຕາກໍເບິ່ງຮູບ ຮູບສວຍໆ ຮູບຂີ້ລ້າຍມັນບໍ່ຢາກເບິ່ງ. ມັນເປັນອີ່ຫຍັງບໍ່ຢາກເບິ່ງ? ມັນບໍ່ຕື່ນເຕັ້ນບໍ ມັນຈັ່ງບໍ່ຢາກເບິ່ງ ໂຕກິເລດ. ເພາະວ່າຫຍັງ? ເພາະວ່າຄົນເຮົາມັນມີລາຄະ ຄົນເຮົາມັນມີຫຍັງ? ມີໂທສະ ຄົນເຮົາມັນມີຫຍັງ? ມີໂມຫະໃນໃຈ ຫຼືວ່າອະວິຊາ ຄວາມບໍ່ຮູ້ ມັນດອງໄວ້ໃນໃຈຂອງເຮົາມາຫຼາຍພົບຫຼາຍຊາດ ມັນຕິດຕໍ່ໃຫ້ຕາມມາ. ຕົວຢ່າງວ່າຕາມັນເຫັນຮູບປັບນີ້ ອີ່ຫຍັງມັນເກີດຂຶ້ນ? ຄວາມກຳໜັດ ອຳນາດຄວາມເພີນ. ຫູມັນກໍຢາກໄດ້ຟັງສຽງ ສຽງກໍສຽງມ່ວນໆ ກາຍມັນກໍຢາກຖືກຕ້ອງສຳຜັດຂອງນຸ້ມໆ ວ່າຊັ້ນ ໃຈມັນກໍຢາກຖືກຕ້ອງທຳມາລົມ ສິ່ງທີ່ໃຫ້ມັນສະບາຍສຸກ ຕົວທຸກມັນກໍບໍ່ເອົາ ວ່າຊັ້ນ. ນີ້ແຫຼະເອີ້ນວ່າສິ່ງທີ່ເຮົາຈະມາຮຽນຮູ້ ສິ່ງທີ່ເຮົາຈະມາສຶກສາໃນການເປີດງານປະຕິບັດທຳນະ. ເພື່ອຫຍັງລະ? ເພື່ອຕັດ ເອີ້ນວ່າເພື່ອຕັດ ເພື່ອລະ ເພື່ອວາງ. ກໍໄດ້ເພິ່ນໃຫ້ເຮົາຢູ່ກັບຫຍັງ? ຢູ່ກັບຕົວເອງ ຢູ່ກັບກາຍ ຈັ່ງຊີ້ນະ ດ້ວຍການມີກຳມະຖານ ວ່າຊັ້ນ. ກຳມະຖານແປວ່າການງານຂອງເຮົາ ຄວາມຮູ້ສຶກໃຈຂອງເຮົາ ຄວາມຄິດຂອງເຮົາ ໃຫ້ມາຢູ່ກັບຫຍັງ? ຢູ່ກັບຕົວເອງຊີ້ ຢູ່ກັບພຸດໂທກໍໄດ້ ຫຼືວ່າຢູ່ກັບລົມຫາຍໃຈ ຢູ່ກັບກາຍລະອຽດກໍໄດ້. ເພິ່ນໃຫ້ເຮົາຢູ່ຊັ້ນ ເພື່ອຫຍັງ? ເພື່ອໃຈບໍ່ໃຫ້ມັນເພີດເພີນກັບຮູບ ສິ່ງທີ່ເຮົາເຫັນນັ້ນແຫຼະ. ເພາະວ່າຫຍັງ? ຖ້າວ່າເຮົາຢູ່ກັບກາຍຕະຫຼອດ ຢູ່ກັບກາຍໄດ້ຕະຫຼອດ 24 ຊົ່ວໂມງ ຫຼືວ່າທຸກລົມຫາຍໃຈຊີ້ ຢູ່ກັບລົມຫາຍໃຈຊີ້ ເອີ້ນວ່າກາຍລະອຽດ ຢູ່ກັບມັນຕະຫຼອດ ໃຫ້ມັນເປັນອັດຕະໂນມັດຈັ່ງຊີ້ ເຮົາຊິຕັດພົບຕັດຊາດ ໃຈເຮົາມັນກໍຊິເປັນປົກກະຕິ ໃຈເຮົາມັນກໍຊິສະຫງົບເຢັນ ເອີ້ນວ່າມັນຊິເປັນຊານອັດຕະໂນມັດນະ. ມັນຊິຕັດອາລົມ ລາຄະມັນກໍຊິຕັດ ໂທສະ ໂມຫະ ຫຍັງມັນກໍຊິຕັດເນາະ. ຄືອາຈານແດງເພິ່ນເວົ້າຫວ່າງເຊົ້ານີ້ ເພິ່ນວ່າໃຫ້ເຮົາຢູ່ກັບກາຍ ຖ້າເຮົາຢູ່ກັບກາຍໄດ້ ມັນຊິສະຫງົບ. ເມື່ອເຮົາຊິສະຫງົບໄດ້ ເຮົາຊິເຫັນຄວາມເປັນຈິງ. ຄວາມເປັນຈິງໃນໂລກນີ້ຫຍັງ? ໃນໂລກ ບຸກຄົນທີສອງ ທີສາມ ວ່າຊັ້ນ ຫຼືວ່າຮູບ ວ່າຊັ້ນ ຮູບ ເປັນຮູບພໍ່ຮູບແມ່ບໍ ຮູບບຸກຄົນ ເປັນຜູ້ເປັນພໍ່ເປັນແມ່ ເປັນເອື້ອຍເປັນນ້ອງ ເປັນໝູ່ເປັນຄູ່ຊັ້ນ ຫຼືວ່າຄົນອ້ອມຂ້າງເຮົາ. ຖ້າເຮົາສະຫງົບນີ້ ເຮົາຊິເຫັນວ່າ ພວກເຂົານັ້ນພຽງແຕ່ ເປັນທຳມະຊາດ ປະກອບດ້ວຍທາດດິນ ນ້ຳ ລົມ ໄຟ. ທາດສີ່ ດິນ ນ້ຳ ລົມ ໄຟ ປະກອບກັນຂຶ້ນມາ ແລ້ວກໍເປັນຮ່າງຄົນ ເປັນໂຕຄົນ ແລ້ວກໍຈິດໄປອາໄສຢູ່ວ່າຊັ້ນ. ເຮົາເຫັນຄວາມເປັນຈິງແນວນັ້ນ ເຮົາກໍຊິຫຍັງ? ເຮົາກໍຊິບໍ່ຍຶດບໍ່ຕິດ ເຮົາກໍຊິປ່ອຍວາງ. ເຮົາປ່ອຍວາງໄດ້ ໃຈເຮົາມັນກໍຊິບໍ່ຕິດນຳເຂົາວ່າຊັ້ນ. ເຮົາກໍຊິບໍ່ເພີດເພີນ. ເມື່ອເຮົາບໍ່ເພີດເພີນ ໃຈເຮົາຢູ່ກັບຕົວເອງນະ ເອີ້ນວ່າພົບຊາດມັນກໍສັ້ນລົງ ພົບຊາດມັນກໍຫຼຸດລົງ ຫຼຸດລົງ ຈາກທີ່ວ່າສ່ຳພູຫຍັງ ພູປາກຊ່ອງ ພູເທວະດາ ມັນຊິຫຼຸດລົງ ຫຼຸດລົງ ສ່ຳຈອມປວກ ຕໍ່ໄປມັນກໍຊິພຽງ ລາບພຽງ ວ່າຊັ້ນນະ. ນີ້ແຫຼະ ຄືເໝືອນທຳມະບົດອັນໜຶ່ງ ທຳມະບົດທີ່ວ່າ ມີມະນົບຜູ້ໜຶ່ງຊື່ວ່າປິງຄິຍະມະນົບ. ປິງຄິຍະມະນົບໄປກາບທູນຖາມພະພຸດທະເຈົ້າວ່າ ມີທຳອັນໃດແດ່ ຂ້າພະເຈົ້າ ທີ່ວ່າສາມາດທີ່ຈະໃຫ້ເຮົາສຶກສາ ແລະ ຮຽນຮູ້ ແລະ ກະປະຕິບັດໃຫ້ມັນພົບຊາດຫຍໍ້ລົງ ພົບຊາດສັ້ນລົງໄວທີ່ສຸດ. ມະນົບຜູ້ນັ້ນນະ ເພາະວ່າມະນົບຜູ້ນີ້ນີ້ເປັນ ອາຍຸລາວກໍຫຼາຍແລ້ວ 120 ລາວໃກ້ຊິຕາຍແລ້ວ. ລາວເຫັນສິ່ງທີ່ລາວວ່າ ຖ້າວ່າລາວຕາຍໄປນີ້ ແນ່ນອນລາວໄປຈຸຕິໃນພົບພູມໃດພົບພູມໜຶ່ງອັນຕ່ຳແນ່ນອນແຫຼະ. ສະນັ້ນລາວກໍເລີຍຮ້ອນໃຈ ແລ້ວກໍໄປຖາມພະພຸດທະເຈົ້າ. ພະພຸດທະເຈົ້າກໍຕອບວ່າ ໃຫ້ເຮົາເຮັດຫຍັງ? ໃຫ້ເຮົາເບິ່ງຮູບ ຮູບນີ້ແຫຼະ ໃຫ້ພິຈາລະນາລົງສູ່ໄຕລັກວ່າຊັ້ນ ຫຼືວ່າໃຫ້ເບິ່ງຮູບເປັນຕາມຄວາມເປັນຈິງ ວ່າມັນປະກອບດ້ວຍອີ່ຫຍັງ ແລ້ວກະເມື່ອເບິ່ງຮູບ ເບິ່ງຮູບແລ້ວກະ ໃຈເຮົາມັນຊິອັນນັ້ນ ພົບຊາດມັນຊິຫຍໍ້ລົງ ເພາະວ່າເຮົາຊິບໍ່ຍຶດບໍ່ຕິດ. ເພິ່ນບອກເຮົາ ເພິ່ນບອກມະນົບພຸ້ນນະ ໃຫ້ເບິ່ງ ໃຫ້ປະຫັດປະຫານມັນ ປະຫານສິ່ງທີ່ມັນຍຶດຕິດ ໃຈມັນສົ່ງອອກນອກ ເອີ້ນວ່າສະມຸໄທນະ. ເພາະວ່າມັນຍຶດຕິດໃນຮູບນີ້ແຫຼະ. ຄົນເຮົາມັນສ່ວນຫຼາຍ ທຸກກໍທຸກຍ້ອນຮູບນີ້ແຫຼະ ສຸກກໍສຸກຍ້ອນຮູບນີ້ແຫຼະ. ແຕ່ຄວາມໝາຍ ຄວາມວ່າສຸກຫັ້ນ ສຸກຊົ່ວຄາວຊື່ໆ ສຸກຊົ່ວຄາວກໍຍ້ອນຮູບນີ້ແຫຼະ ທຸກທໍລະມານຫຼາຍປີກໍຍ້ອນຮູບນີ້ແຫຼະ ຍ້ອນບຸກຄົນນີ້ແຫຼະ ທີ່ເຮົາຕິດສ່ວນຫຼາຍ. ພະພຸດທະເຈົ້າກໍໄດ້ວ່າໃຫ້ຕັດກະແສໂຕນີ້ ທີ່ມັນຍຶດຕິດ ທີ່ມັນຂ້ອງ ຮັກລູກເໝືອນເຊືອກຜູກຄໍ ຮັກຜົວຮັກເມຍເໝືອນປໍຜູກສອກ ຮັກວັດຖຸເຂົ້າຂອງເໝືອນປອກຊຸບຕີນຊີ້ນະ. ເອົາຫຍັງລະຕັດຫ່ວງ ຫ່ວງທີ່ວ່າມັນມັດ ມັນດຶງ ມັນຈອງນະ. ເອົາໃຈ ເອົາສະຕິ ເອົາປັນຍາຕັດ ມັນຈັ່ງຊິຕັດໄດ້ ໄດ້ຫ່ວງໂຕນີ້. ເພິ່ນວ່າໂສ້ໂຕນ ໂສ້ຕວນທີ່ວ່າມັນມັດຄຸກມັດຫຍັງຫັ້ນ ທີ່ວ່າເຂົາວ່າມັນໜາແໜ້ນ ຍັງບໍ່ທໍ່ໂຕນີ້ ຍັງບໍ່ທໍ່ທີ່ວ່າໃຈມັນຍຶດຕິດກັບຮູບນີ້ ກັບໂສ້ຕວນໂຕນີ້ ທີ່ມັນຍຶດຕິດມັນຂ້ອງນີ້ ທີ່ໜາແໜ້ນກວ່າ ທີ່ເຄັ່ງຕຶງກວ່າ. ພະພຸດທະ ເພິ່ນວ່າຊັ້ນ. ສະນັ້ນກໍໄດ້ ເຮົາຕ້ອງສະຕິ ຕ້ອງປະຫັດປະຫານມັນ ເອີ້ນວ່າປະຫານ ຕ້ອງຫ້າປະຫານວ່າຊັ້ນ. ເຊັ່ນວ່າ ຕະທັງຄະປະຫານ ວິຄຳມະປະຫານວ່າຊັ້ນ ຫຼືວ່າ ປະຕິເນຍ ອັນຫຍັງຕ່າງໆນີ້ແຫຼະ ປະຫານ ປະຫານຊົ່ວຄາວ ປະຫານໃຫ້ມັນຂາດ ປະຫານເພື່ອຂົ່ມໄວ້ ໃຫ້ປະຫານໃຫ້ມັນສິ້ນຊາກ ປະຫານທີ່ວ່າ ປະຫານຫຍັງ ປະຫານກິເລດນັ້ນນະ ເພິ່ນບອກຈັ່ງຊັ້ນນະ. ດັ່ງນັ້ນ ມະນຸດເພິ່ນນະ ຜູ້ນັ້ນກໍໄດ້ນຳເອົາໄປປະພຶດປະຕິບັດ ວ່າຊັ້ນນະ. ອັນນີ້ແຫຼະເອີ້ນວ່າການສັງລວມອິນຊີ ອາຍະຕະນະພາຍນອກ ແລະ ພາຍໃນຂອງເຮົາ ວ່າຊັ້ນນະ. ຄືເຊັ່ນມື້ນີ້ ພະອາຈານໃຫຍ່ເພິ່ນພາເຮົາຍ່າງຈົງກົມ ວ່າຊັ້ນ ເພື່ອຫຍັງ? ກໍເພື່ອຝຶກສະຕິ ແມ້ແຕ່ກິລິຍາຍ່າງກໍໃຫ້ຮູ້ ຍ່າງກໍໃຫ້ຮູ້ ແກວ່ງຂາກໍໃຫ້ຮູ້ ທົກຂາກໍໃຫ້ຮູ້ ອີ່ຫຍັງກໍໃຫ້ຮູ້ ຮູ້ໂຕ. ພາສານັ້ນກໍວ່າສະຕິ ຫຼືວ່າຮູ້ໂຕທົ່ວພ້ອມ ຮູ້ໂຕທົ່ວພ້ອມ ຮູ້ຕະຫຼອດນະ ຮູ້ຕະຫຼອດ ການເຮັດຫຍັງກໍຮູ້ ຮູ້ ແມ້ແຕ່ກັບຂ້າງໃນມັນທີ່ມັນກະເຜືອບ ກໍໃຫ້ຮູ້ ທີ່ວ່າຫຍັງ ຄວາມຄິດ ຈິດໃຈເຮົາມັນກະເຜືອບ ກໍໃຫ້ຮູ້ອີກ ວ່າມັນກະເຜືອບອີ່ຫຍັງ ວ່າມັນຄິດອີ່ຫຍັງ ວ່າມັນຕີງໄປອີ່ຫຍັງຊັ້ນນະ. ເຮົາຊິຝຶກໄປເຖິງຂັ້ນນັ້ນພຸ້ນໃດ໋ ໃຫ້ຮູ້ຄວາມຮູ້ສຶກນຶກຄິດພຸ້ນ ເຂົ້າໄປເລິກໆພຸ້ນ ບໍ່ວ່າແຕ່ກາຍພາຍນອກ ກາຍພາຍໃນ ເຮົາກໍໃຫ້ຮູ້ເຂົ້າໄປໃນອີກພຸ້ນ. ເພິ່ນພາເຮົາປະຕິບັດນັ້ນນະ. ບັດນີ້ອັນທີສອງ ເອີ້ນວ່າໂພຊະນາມັດຕັນຍຸຕາ ແມ່ນຫຍັງ? ເອີ້ນວ່າການບໍລິໂພກພໍປະມານ. ເພິ່ນພາເຮົາກິນຈັກຄາບມັນ? ສູງສຸດກໍສອງແມ່ນບໍ່? ຢູ່ບ້ານເຮົາກິນຈັກຄາບ? ສາມແມ່ນບໍ່? ບາງຄັ້ງກໍສີ່ ຫ້າ ແລ້ວແຕ່ອັດທະຍາໄສ. ຕູ້ເຢັນມີເປີດຍາມໃດກໍກິນໄດ້ຕາມໃຈ ຕາມອາລົມຄວາມຢາກ ເພາະວ່າເຮົາບໍ່ເຫັນໃຈເຮົາເດ້ ເຮົາບໍ່ມີການເບຣກເຈົ້າຂອງ ເອີ້ນວ່າເຮົາບໍ່ມີວິໄນ. ເຮົາບໍ່ມີວິໄນໃນໂຕ ເຮົາບໍ່ມີຄົນບັງຄັບ ມັນກໍໄດ້ກິນຕາມໃຈ ມັນຢາກໄປກິນກໍກິນ ມັນຢາກນອນກໍນອນ ມັນຢາກທ່ຽວກໍທ່ຽວ ມັນຢາກຫຼິ້ນກໍຫຼິ້ນ ມັນກໍໄດ້ບໍ່ໄດ້ພັດທະນາ ມັນກໍໄດ້ບໍ່ມີສະຕິຊັ້ນນະ. ເພິ່ນພາເຮົາກິນຢູ່ນີ້ ພາເຮົາສັນ ເອົາ ບາງຢ່າງກໍຕອນເຊົ້າກໍມີເຂົ້າປຽກ ຕອນເພນ ຕອນສວຍໆມາກໍປະມານ 8 9 ໂມງກໍສັນເຊົ້າວ່າຊັ້ນ. ບາງອົງເພິ່ນກໍຖືທຸດົງ ສັນອາສະນະດຽວ ອົນດຽວ ກໍບໍ່ສັນວ່າຊັ້ນ. ນີ້ ເຮົາຊິໄດ້ປະຕິບັດຊັ້ນນະ. ນີ້ ບັດນີ້ ສັນກະຢູ່ໃນບາດ ຄືຄູບາອາຈານ ສັນຢູ່ໃນບາດກະ ທຸກຢ່າງກະເອົາລວມລົງສູ່ບາດ ຂອງຄາວ ຂອງຫວານ ຂອງເຄັມ ອີ່ຫຍັງກະເອົາລວມໃສ່ຫັ້ນ ບໍ່ໄດ້ສັນໃສ່ຖ້ວຍ ໃສ່ບ່ວງ ໃສ່ອັນນັ້ນ ສ່ວນຫຼາຍນະ. ບາງອົງເພິ່ນຖືທຸດົງ ເພາະວ່າອີ່ຫຍັງ? ເພາະວ່າເຮົາຊິບໍ່ມີສິດເລືອກ ເພາະວ່າໃຈເຮົາມັນຊິບໍ່ ອີ່ຫຍັງ ບໍ່ແຊວຊາຍ. ອັນນີ້ກໍແຊບ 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 ອັນນີ້ກໍຢາກ ອັນນີ້ກໍຢາກ ຄືອາຈານເພິ່ນເວົ້າ ມີແຕ່ແນວແຊບໆ ກໍຢາກ. ອາຈານເພິ່ນວ່າເອົາສອງສາມຢ່າງມື້ເຊົ້າ ກໍໄດ້ຄິດພໍ້ ໄດ້ເວົ້າ ເອົາໂຕເພິ່ນມັກຫັ້ນແຫຼະນະ. ມັນກໍມີແນວ ບັດນີ້ເຮົາມັກເບິດ 10 ຢ່າງ ມັນກໍຢາກ 10 ຢ່າງ. ບັດນີ້ກະລະມັງ ຫຼືວ່າບາດເຮົາບັນຈຸໜ້ອຍດຽວ ມັນກໍເອົາບໍ່ໄດ້ ເຮົາກໍເອົາສ່ຳທີ່ເຮົາເອົາໄດ້ຊັ້ນນະ ກໍໄດ້ສັນສ່ຳນັ້ນ. ບາງຄົນນີ້ເອີ້ນວ່າໃຈນີ້ມັນ ທ້ອງ ຫຼືວ່າທ້ອງນີ້ມັນຢາກຫຼາຍກວ່າ ຄວາມຢາກນີ້ມັນຫຼາຍກວ່າທ້ອງທີ່ບັນຈຸ. ບາງຄົນນັ້ນນະ ເອົາເຕັມບາດ ຫຼືວ່າເຄິ່ງບາດຊັ້ນ ເອົາໄປແລ້ວກໍເຮັດຈັ່ງໃດບັດນີ້? ກິນບໍ່ເບິດ ສັນບໍ່ເບິດແລ້ວ ໄປລີ້ໄດ້ໄໝ? ລີ້ຫຍັງ? ລີ້ທໍ່ ລີ້ເທຖິ້ມ ແມ່ນບໍ່? ມີບໍ່? ຈະຫຼີເທຖິ້ມເດ້. ເອີ້ນວ່າເຮົາບໍ່ເຫັນໃຈ ເຮົາວ່າເຮົາຕ້ອງເອົາພໍປະມານຊັ້ນນະ ເອີ້ນວ່າໂພຊະນາມັດຕັນຍຸຕາ ເອົາສ່ຳນີ້ ສ່ຳນີ້ ມັນຈັ່ງຊິໄດ້ຂັດຈິດຂັດໃຈເຮົາຊັ້ນນະ. ມັນຈັ່ງຊິໄດ້ເຫັນໃຈເຮົາວ່າ ອັນນີ້ກໍມັກ ອັນນີ້ກໍແຊບ ອັນນີ້ກໍຢາກໄດ້ ສຸດທ້າຍກິນບໍ່ເບິດນະ. ບັດນີ້ເຮົາກິນຄາບດຽວ ເຮົາຊິໄດ້ເຫັນຫຍັງ? ເຮົາກໍຫິວເນາະ. ບາງຄົນນະ ບາງຄົນ ຄືຄູບາເຄີຍໄປປະຕິບັດທຳຢູ່ພຸ້ນ ຄັ້ງເຂົາເປັນໂຍມ ບໍ່ເຄີຍສັນເຂົ້າຄາບດຽວຄືເພິ່ນຈັກເທື່ອ. ເຄີຍກິນຕາມໃຈຕາມອາລົມວ່າຊັ້ນ ໄປກໍເພິ່ນພາເຮົາສັນຄາບດຽວ. ຕອນແລງມັນກໍຫິວບາດນີ້ ຫິວທ້ອງມັນກໍຮ້ອງໂກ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 . ອັນນັ້ນມັນຊິເປັນ ມັນເກີດວ່າເວທະນາ ມັນລຸມເລົ້າເຮົາ ຫຼືວ່າມັນຫິວວ່າຊັ້ນນະ. ບັດນີ້ເຮົາຊິມີປັນຍາ ເຮົາຊິມີສະຕິວ່າ ເຮົາຊິເອົາຕົວລອດໄດ້ຈັ່ງໃດຊັ້ນນະ ເຮົາຊິຂົ່ມໄດ້ບໍ່? ບາງຄົນອົດບໍ່ໄດ້ກໍເມືອກັບ ໂອ້ຍ ບໍ່ໄຫວ ເພິ່ນພາຫິວ ເພິ່ນພາອົດພາຢາກ ເພິ່ນພາທຸກພາທໍລະມານຊັ້ນ. ເມືອເຮືອນເຮົາມັນຍັງບໍ່ອຶດແນວກິນແນວຢາກ ຢາກກິນຍາມໃດກໍໄດ້ ຕາມໃຈຕາມອາລົມ. ບາງຄົນນະ ບາງຄົນກໍມີປັນຍາ ໂອ້ ເອົາຕົວເອງລອດ ໂອ້ ເອົາເປັນກຳມະຖານເລີຍຊັ້ນ ໂອ້ ຫິວເນາະ ຫິວເນາະ ທ້ອງຮ້ອງກໍ ເວທະນາຂຶ້ນ. ບັດນີ້ ຫຼັງຈາກນັ້ນ ມັນກໍຫິວ ມັນກໍມາຊົ່ວຄາວຊື່ ເອີ້ນວ່າເວທະນາຄວາມຫິວນັ້ນ. ເຮົາສັນນ້ຳໃສ່ບໍ ຫຼືວ່າສັນຫຍັງໃສ່ ມັນກໍຢູ່ບໍ່ດົນດອກ ຄວາມຫິວນະ. ມັນມາຊົ່ວຄາວ ມັນກໍໄປ ເອີ້ນວ່າມັນບໍ່ທ່ຽງກັນ. ຖ້າວ່າເຮົາມີສະຕິມີປັນຍາຊັ້ນນະ ເຮົາກໍຜ່ານໄປ ຈາກມື້ໜຶ່ງ ຄືນໜຶ່ງ ສອງມື້ ສາມມື້ ຕໍ່ໄປ ສາມສີ່ມື້ ມັນກໍເກີດຄວາມຊິນ ເກີດຄວາມລຶ້ງເຄີຍໄປຊັ້ນນະ. ອັນນີ້ແຫຼະ ສິ່ງທີ່ເຮົາໄດ້ອົດໄດ້ທົນ ສິ່ງທີ່ເຮົາໄດ້ປະພຶດປະຕິບັດຊັ້ນນະ ສິ່ງທີ່ເຮົາໄດ້ກໍຄືສະຕິປັນຍາ ເອົາຕົວເອງລອດຊັ້ນນະ. ນີ້ແຫຼະ ບັດນີ້ອັນທີສາມ ສະກິລະມະຖານຸໂຍໂຄ ຄືບຳເພັນຕົນປະກອບຢູ່ໃນຄວາມພຽນ. ຕົວນີ້ລະສຳຄັນ ຄືຄວາມພຽນ. ເພິ່ນວ່າ ອາຕາປິ ສຳປະຊາໂນ ສະຕິມາ ໂລກາໂທມະນັດສັງ ມີຄວາມພຽນເພື່ອເພັ່ງເຜົາກິເລດ. ກິເລດ 1,500 ຕັນຫາ 108 ມັນດອງໃນສັນຍາຂັນໃນໃຈຂອງເຮົາ ຫຼາຍພົບຫຼາຍຊາດ ມັນຈຶ່ງພາເຮົາວຽນວ່າຍຕາຍເກີດ ເກີດຢູ່ໃນພົບນ້ອຍພົບໃຫຍ່ ເກີດຕ່ຳກວ່າພົບພູມມະນຸດ ເປດ ອະສຸລະກາຍ ສັດນະລົກ ສັດນະເດຍລະສານ ສູງກວ່ານັ້ນກະມະນຸດ ສູງກວ່າມະນຸດກະເທວະໂລກ ເທວະໂລກຊັ້ນຈາຕຸມ ດາວະດຶງ ຍາມາ ຫໍລະດີ ນິມມາລະດີ ຫຍັງຕ່າງໆ ຈົນຮອດຊັ້ນພົມ ແລ້ວແຕ່ບຸນແຕ່ກຳ ແລ້ວແຕ່ກິເລດ ແລ້ວແຕ່ກຳມັນຊິຈັດສັນ ແລ້ວແຕ່ບຸນມັນຊິປຸງແຕ່ງໄປເກີດຊັ້ນນະ. ແຕ່ 31 ພົບພູມ ສິ່ງທີ່ກິເລດມັນພາໃຫ້ເກີດ ມັນກໍມີອາຍຸຂອງມັນ ມັນມີອາຍຸຂອງມັນເດ້. ເກີດເປັນພົມ ກໍມີອາຍຸຂອງພົມ ເກີດເປັນພະອິນ ກໍມີອາຍຸຂອງພະອິນ ເທວະດາ ກໍມີອາຍຸຂອງເທວະດາ ເກີດເປັນມະນຸດ ກໍມີອາຍຸຂອງມະນຸດ. ທຸກ 31 ພົບພູມມີອາຍຸ ລ້ວນແຕ່ເປັນວົງຈອນ ລ້ວນແຕ່ອີ່ຫຍັງ ວຽນວ່າຍຕາຍເກີດ. ສະນັ້ນເຮົາເຫັນຄຸນຄ່າ ເພິ່ນວ່າພູມມະນຸດທີ່ເຮົາໄດ້ນີ້ ເປັນພູມທີ່ປະເສີດ ວະດາກໍຍັງຢາກມາເກີດເປັນມະນຸດຊັ້ນນະ. ຊັ້ນອື່ນໆກໍຍັງຢາກມາເກີດເປັນມະນຸດ ເພາະວ່າມະນຸດ ຄືເພິ່ນເວົ້າວ່າ ຄຳກອນເພິ່ນວ່າ ເປັນມະນຸດເປັນໄດ້ເພາະໃຈສູງ ເໝືອນໜຶ່ງຍູງມີດີທີ່ແວວຂົນ ຫາກໃຈຕ່ຳເປັນໄດ້ແຕ່ພຽງຄົນ ຍອມເສຍທີທີ່ຕົນທີ່ເກີດມາ ໃຈສະຫວ່າງ ໃຈສະຫງົບ ໃຈສະອາດ ຖ້າມີຄົບ ເຂົາເອີ້ນວ່າມະນຸດສາ ເພາະເວົ້າຖືກ ເຮັດຖືກທຸກເວລາ ເປມປີດາຄືນວັນສຸກສັນຈິງ. ໃຈມືດມົວ ໃຈສົກກະປົກ ຫຼອນເລົ້າ ໃຜມີເຂົາ ເຂົາເອີ້ນວ່າຜີສິງ ເພາະເວົ້າຜິດ ທຳຜິດ ຈິດພະວິງ ເປັນສິ່ງນຳຕົວກົວອະບາຍ. ຄິດເບິ່ງເຖີດ ຖ້າໃຜບໍ່ຢາກຕົກ ຮີບຍົກໃຈຕົນແລ້ວຂົນຂວາຍ ໃຫ້ໃຈສູງເສຍໄດ້ກ່ອນຕົວຕາຍ ທີ່ສົມໝາຍທີ່ຕົນໄດ້ເກີດມາຊັ້ນນະ. ເປັນມະນຸດ ມັນຕ້ອງໃຈສູງ. ບໍ່ແມ່ນວ່າເຮົາເປັນຄົນວ່າຊັ້ນ ເປັນຄົນມັນກໍປົນເປກັນ. ເຮົາຕ້ອງເອົາຄວາມເປັນມະນຸດໃຫ້ມັນໄດ້ ຄືພະອາຈານແດງເພິ່ນເວົ້າ. ສິ່ງທີ່ອີ່ຫຍັງລະວັດແທກໃຫ້ເຮົາເປັນມະນຸດຈັ່ງຊີ້ນະ ແນ່ນອນມັນກໍຕ້ອງສິນຫ້າແມ່ນບໍ່? ສິນຫ້າ ຄູບາວ່າຢູ່ໃນນີ້ຫຼາຍຄົນອາດປະພຶດປະຕິບັດບໍ່ໄດ້. ຄຸນນະທຳວັດແທກຂອງຄວາມເປັນມະນຸດ ເຮົາຕ້ອງມີສິນຫ້າບໍລິບູນ ມັນຈະເປັນມະນຸດໄດ້. ພະພຸດທະເຈົ້າເພິ່ນວັດລະດັບໄວ້ ວັດແທກໄວ້. ຄັນເຮົາຂາດຂໍ້ໃດຂໍ້ໜຶ່ງ ຄວາມເປັນມະນຸດມັນກໍລົດລົງ ຈາກ 100% ເປັນ 80% ເປັນ 7 ເປັນ 10 ເປັນ 60 ເປັນ 50 ລົດລົງ ລົດລົງ ບໍ່ເຫຼືອພໍລີ ເປັນໄດ້ແຕ່ພຽງຄົນນະບັດນີ້. ຄົນໄປເຮັດບາບເຮັດບຸນໄປ ບຸນກໍເຮັດໜັກ ບາບກໍເຮັດ ສຸດທ້າຍສິນກໍບໍ່ບໍລິສຸດ ໄປເກີດໃນອະບາຍະພູມອີກ ວ່າຊັ້ນ. ສະນັ້ນ ສິນເປັນສິ່ງທີ່ສຳຄັນ ສິນຫ້ານະ. ບໍ່ວ່າແຕ່ຍາດໂຍມເດ້ ຄູບາອາຈານກໍຮັກສາສິນຫ້າກັນເດ້ ສຳຄັນເດ້. ຄູບາອາຈານ ພະເນນເຮົາກໍຕ້ອງຮັກສາສິນຫ້າ. ບໍ່ແມ່ນວ່າພະເນນ ເປັນພະເນນແລ້ວກໍຊິບໍ່ຮັກສາສິນ ສິນຫ້າບໍ່ເອົາ ບໍ່ແມ່ນເດ້. ສິນຫ້ານີ້ສຳຄັນ ກ່ອນຊິຮັກສາສິນອື່ນ ໂຕອື່ນໄດ້ນະ. ກໍເລີຍເພິ່ນວ່າ ມະນຸດເຮົາເປັນຜູ້ປະເສີດຊັ້ນ ເປັນຜູ້ໃຈປະເສີດ ເປັນຜູ້ໃຈສູງ ບໍ່ເຮັດຊົ່ວ ກົວອະບາຍ ຢ້ານຕົກລະກຳລຳບາກ. ບັດນີ້ເຮົາຮູ້ແລ້ວວ່າພະພຸດທະເຈົ້າເຮົາມີທຳມະ ພະພຸດທະເຈົ້າເຮົາເປັນຜູ້ຕັດສະຮູ້ ມາບອກມາສອນເຮົາ ສ້າງບາລະມີຫຼາຍ ຫຼາຍ ຫຼາຍແສນຊາດ ສີ່ອະສົງໄຂແສນມະຫາກັບບໍ ເພິ່ນວ່າ ກວ່າຈະມາບອກມາສອນເຮົາຊີ້ນະ. ສະນັ້ນເຮົາມາເຈີແລ້ວ ເຮົາກໍຕ້ອງບຳເພັນເອົາໃຫ້ມັນໜັກ ຄວາມພຽນ ເລັ່ງມັນ ເລັ່ງຕອນເຊົ້າ ຕື່ນແຕ່ເຊົ້າ ລັ່ນຂ້ອງ ລຸກ ຊັ້ນນະ. ລຸກແລ້ວກະນັ່ງສະມາທິ ສະຕິບໍ່ໃຫ້ຫ່າງຈາກພຸດໂທ ສະຕິບໍ່ໃຫ້ຫ່າງຈາກລົມຫາຍໃຈ ເລັ່ງເພັ່ງມັນ ໃຫ້ມັນສະຫງົບເຢັນ. ໃຈເມື່ອມັນສະຫງົບແລ້ວ ມັນຈະເຫັນອີ່ຫຍັງ ສິ່ງຕ່າງໆ ທີ່ມັນກະເພື່ອກ ມັນເໜັງຕີງ ທາງພາຍໃນນະ. ສ ຊັ່ນວ່າເພິ່ນວ່າໃຫ້ເຮົາຢູ່ກັບລົມຫາຍໃຈເດີ້ ເພິ່ນວ່າຢູ່ກັບກາຍຈະເຫັນຄວາມຄິດ ເຫັນຄວາມຄິດແລ້ວຈະເຫັນທຳ ທຳມັນຊິເກີດຂຶ້ນ. ເບິ່ງກາຍຈະເຫັນຄວາມຄິດ ເບິ່ງຄວາມຄິດຈະເຫັນທຳ. ທຳອີ່ຫຍັງມັນຄິດຂຶ້ນມາ ເຮົາເບິ່ງຄວາມຄິດນະ ທຳຄືຄິດທາງດ້ານອະກຸສົນ ແລະ ຄິດທາງດ້ານກຸສົນ ວ່າຊັ້ນນະ. ເບິ່ງແມ ຄິດແລ້ວເດ້ ເບິ່ງກ່ອນ ໂອ້ ຕອນນີ້ໂຍມນີ້ຄິດແນ່ນອນແມ່ນບໍ່? ຄິດ ແຕ່ເຮົາສະຕິບໍ່ດີ ເຮົາບໍ່ຮູ້ດອກວ່າມັນກະເພື່ອມ ຄວາມຄິດມັນອອກ ເອີ້ນວ່າມັນເປັນສະມຸໄທ ມັນ